አብረን እንገባለን እሺ ወንድሜ ከዛሬ አብረን ወደ ገደል እንገባለን እሺ አታ ወደ ሽሪ ፈራ ኸምስ ለኒ እንታ ማለቴ ትዝበል ከበት ጎሞ ናናይ ሀደ በተኸረከ ተፈራ ዋው ኬፍ ዘለዎ እሱ ነው ኹም ሰሪሕኩም ወ አኔና ቦይን ኩል ግዜ ኣብዚና ኮፍነል ኸሚና ሰሪሕና ያው ንሳሃና ባሃን ወ ከረም ካዲ ኣዝዳ ገና መንስ ያዘላ قال اخا انت غيركم ذا نفاس سماي دبنا صحايكا واو قدا فايت امتا لاقتيو اسكيكا تمتا دراي